ບັດນີ້ປະເພດທີ່ວ່າມີພະສົງອົງເຈົ້າມາສອນມາບອກໃຫ້ເຮັດຕາມ ຢຸດ ຢ່າຫວັ່ນໄຫວເດັດຂາດ. ແຕ່ປະເພດນີ້ມີຫຼາຍເດ້ ມີຢູ່. ເຮັດຕາມນິມິດ ຟັງສຽງນິມິດ ນິມິດສອນວ່າ ບາງທີກໍວ່າ ບອກລາວຄືອານົນມັ້ງ ລາວຄືກັດສະປະມັ້ງ ລາວຄືສາລີບຸດມັ້ງ ລາວຄືອົງນັ້ນອົງນີ້ ໂອ້ ສາລະພັດເດ້ ຢ່າໄປເຮັດນຳເດ້ ຈະໃຫ້ເຂົາຊັກຈູງອອກຈາກຄວາມຕັ້ງໝັ້ນໃນສະມາທິຂອງເຈົ້າຂອງເດ້. ແລ້ວກ່ອນທີ່ພະພຸດທະອົງຊິຕາຍນັ້ນນະ ເພິ່ນກໍບອກໄວ້ແລ້ວເດ້ ເມື່ອເທອພົບເຫັນສິ່ງໃດກໍຊ່າງ ແມ້ນຈະເປັນມານດາບິດາຂອງພວກເທີກໍຊ່າງ ຈົ່ງຢ່າໃສ່ໃຈກັບເຂົາ ຈົ່ງຢ່າໃຫ້ເຂົາຊັກຈູງອອກນອກທາງໃຫ້ເດີ ນັ້ນນະ ຢ່າໃຫ້ຊັກຈູງອອກນອກທາງໄດ້ ຢ່າໃສ່ໃຈກັບສິ່ງນັ້ນ ເພາະນັ້ນເປັນຂອງບໍ່ຈິງນະ. ແມ້ພວກເທີຈະເຫັນເຮົາຕະຖາຄົດກໍຊ່າງ ຢ່າໃຫ້ເຂົາບ່ຽງເບນຄວາມສົນໃຈ ຈົ່ງຕັ້ງໝັ້ນຢູ່ໃນສະມາທິນັ້ນເອງ ຈົ່ງຕັ້ງໝັ້ນຢູ່ກັບຖານທີ່ຕັ້ງແຫ່ງຈິດນີ້ແຫຼະ. ອັນນີ້ ອັນຄຳວ່າຖານທີ່ຕັ້ງແຫ່ງຈິດ ເຮົາເວົ້າເອົາ ອັນນີ້ ຈົ່ງຕັ້ງໝັ້ນ ຢ່າຫວັ່ນໄຫວ ຢ່າໃຫ້ເຂົາຊັກຈູງ ຫຼື ບ່ຽງເບນຄວາມສົນໃຈອອກຈາກຄວາມຕັ້ງໝັ້ນຂອງພວກເທີໄດ້ ຫຼື ເວົ້າຢ່າງໜຶ່ງວ່າ ຢ່າໃຫ້ເຂົາບ່ຽງເບນອອກຈາກຄວາມຮູ້ສຶກທີ່ຢູ່ໃນລົມຫາຍໃຈກັບອຸນາໂລມນີ້ແຫຼະ. ຄຳວ່າສະເພາະລົມຊື່ໆ ມັນກໍບໍ່ແມ່ນດອກ ທຸກຄົນຕ້ອງມີອາການປີຕິເກີດຂຶ້ນທັງນັ້ນແຫຼະ. ບໍ່ໄດ້ເວົ້າຕາຍຕົວເອົາແຕ່ໝ່ອງດຽວເດ້. ນັ້ນແຫຼະ ມັນມີຫຼາຍແບບຫຼາຍອາການໂພດດອກ. ນີ້ ໂຕນີ້ກໍສຳຄັນຢູ່ເດ້. ບາງທີມັນໄປພໍໃຈແຕ່ໃນຄວາມສະຫງົບແລ້ວເກີດນິມິດເຫັນພະພຸດທະເຈົ້າ ເຫັນພະພຸດທະຮູບເປັນທອງຄຳ ເປັນພະພຸດທະຊິນນະລາດ ເປັນຫຼາຍໆແບບນັ້ນແຫຼະ ເປັນຊົງນັ້ນທ່ານີ້ ຫຼືແມ້ກະທັ່ງວ່າເປັນພຸດທະເຈົ້າຄືມີຊີວິດຢູ່ນີ້ ຢ່າໃຫ້ເຂົາບ່ຽງເບນຄວາມສົນໃຈຕົວນັ້ນໄດ້ ເພາະຕົວນັ້ນເປັນຈິດເຮົາສ້າງຂຶ້ນເອງທັງນັ້ນແຫຼະ. ບໍ່ແມ່ນແນວອື່ນ ເຮົານີ້ແຫຼະສ້າງຂຶ້ນເອງ. ຈັ່ງລະຈັ່ງວ່າຢ່າຫວັ່ນໄຫວ ບໍ່ແມ່ນໄດ້ສ້າງເດ້ ມັນເກີດຂຶ້ນເອງເດ້. ນັ້ນແຫຼະ ເຮົາອາດຈະຄິດໄວ້ແຕ່ເປັນເດັກນ້ອຍກໍໄດ້. ນັ້ນແຫຼະ ຈັ່ງວ່າພະຍາຍາມຢູ່ລົມຫາຍໃຈນີ້ ອຸນາໂລມນີ້ຢ່າງດຽວ ທຳແຄ່ນີ້ເທົ່າຕາຍບໍ່ມາເກີດກໍແລ້ວກັນ. ເນີ້ຍ ແຄ່ປະຖະມະຊານນັ້ນແຫຼະ. ສ່ວນທຸຕິຍະຊານຄືຫຍັງ? ມັນບໍ່ມີຄວາມຄິດນຶກ ແຕ່ວ່າມັນເກີດອາການປີຕິເກີດຂຶ້ນໄດ້ເລີຍ ຄືນິ້ມໜ່ວງຂຶ້ນກາງໜ້າຜາກເຮົາໄດ້ເລີຍ. ເນີ້ຍ ຟັງດີໆເດີນີ້ ທຸຕິຍະຊານໄມ່ມີຄວາມຄິດ ວິຕົກບໍ່ມີ ຄືບໍ່ມີຄວາມຄິດອີ່ຫຍັງ ບໍ່ນຶກ ບໍ່ຕຶກ ບໍ່ຕອງ ບໍ່ຄິດຫຍັງ ມັນກໍວຶບຂຶ້ນມານີ້ໂລດ. ຕອນເຮົາຍ່າງໄປ ຫຼື ຂັບລົດກໍຊ່າງ ບາງຄົນບາດນີ້ວຶບຂຶ້ນຫົວກໍຢູ່ຫົວໂລດເດີ. ບາງຄົນມີຄວາມຮູ້ສຶກອີ່ມເອີບ ປື້ມປີຕິຢູ່ໃນໃຈ ໃນທ່າມກາງອົກ ກໍຢູ່ນີ້ໂລດເດີ. ແມ້ນອະໄລຈະເກີດຂຶ້ນກໍຊ່າງ ບາດນີ້ນິມິດເກີດຂຶ້ນໄດ້ເໝືອນກັນ. ນັ້ນແຫຼະທີ່ວ່າບໍ່ໄດ້ຄິດເດ້ລະ ມັນເກີດເອງເດ້ລະນາ. ເກີດເອງຫຼືບໍ່ເກີດເອງກໍຊ່າງນະ ຢ່າໃຫ້ສິ່ງທັງຫຼາຍເຫຼົ່ານັ້ນດຶງຊາກກະຊາກຄວາມຄິດຂອງເຮົາອອກໄປ. ຖ້າວ່າຄຳວ່າສົງໄສນີ້ແນ່ ຂ້າມຄວາມກັງວົນເຫຼົ່ານີ້ກໍບໍ່ໄດ້. ກັງວົນ ສົງໄສ ໃຄ່ຢາກຮູ້ວ່າຄືອະໄລ ຮ້າຍຫຼືດີ ອາລົມເກີດເບິດ. ແລ້ວເປັນຫຍັງຄືເນັ້ນຢ້ຳແຕ່ແນວຈັ່ງຊີ້ແທ້ ສຳລັບຄົນປະຕິບັດນະ?